안녕하세요. 잘 잤습니까? 잘 잤어요? ບໍ່ແລ້ວດອກພີ່ນ້ອງ ມາອັບເດດອາການໄວລຸ້ນ 80 ຂອງເຮົາມື້ນີ້ຈ້າ. ຈະບອກວ່າມື້ວານນີ້ພີ່ນ້ອງເອີຍ ງໍແງຢູ່ເບິດມື້ເບິດເວັນຈ້າພີ່ນ້ອງຂາ. ດຽວກໍຖາມຫາຜົວ ດຽວກໍຖາມຫາລູກ ດຽວກໍບອກໃຫ້ໄປເອີ້ນຜົວເພິ່ນໃຫ້ ດຽວກໍບອກໃຫ້ໄປເອີ້ນລູກຊາຍເພິ່ນໃຫ້. ເອົາເປັນວ່າ ຫ່າງບໍ່ໄດ້ຈ້າພີ່ນ້ອງ ຫຼົງໆລືມໆ ເວົ້າໄປຕຳທີບຕຳແດນ ຕຳປ່າຕຳເມຍງໄປຈ້າພີ່ນ້ອງຂາ. ຜູ້ຂ້ອຍຢູ່ນຳຫາລາງເທື່ອ ຂ້ອຍກໍຄິດສູນຢູ່ ແຕ່ກໍໄດ້ແຕ່ສູນ ໄດ້ແຕ່ອັນຖອນຫາຍໃຈຮຶບໆນັ້ນນະຈ້າພີ່ນ້ອງ. ອາການຫຼົງໆລືມໆ ບາງເທື່ອກໍຄືຈຳໄດ້ເບິດທຸກຢ່າງຫັ້ນແໝຈ້າ. ຫາລາງເທື່ອກໍຈຳບໍ່ໄດ້ຈັກຢ່າງພີ່ນ້ອງ ຫາລາງເທື່ອກໍຄືຄົນປົກກະຕິ. ຂ້ອຍກໍເອົາ ຄົນປ່ວຍເນາະ ກໍບໍ່ໄດ້ອີ່ຫຍັງຈ້າພີ່ນ້ອງຂາ ໄດ້ແຕ່ດູແລເອົາໃຈໃສ່ເພິ່ນ ຫາເຂົ້າໃຫ້ເພິ່ນກິນ ຫາຢາໃຫ້ເພິ່ນກິນ ຫານັ້ນຫານີ້ໃຫ້ເພິ່ນກິນເນາະຈ້າ. ເວົ້ານຳເພິ່ນ ຄຸຍນຳເພິ່ນ ເຮັດນັ້ນເຮັດນີ້ນຳເພິ່ນໄປຈ້າພີ່ນ້ອງ. ຖາມຫາລູກຊາຍເບິດມື້ ຖາມຫາອັນຜົວເບິດມື້ຫັ້ນແໝຈ້າ. ເອົາເປັນວ່າ ຖ້າລູກຊາຍບໍ່ໄດ້ຢູ່ໃນສາຍຕາລາວຈັ່ງຊີ້ ລາວກໍຊິຖາມຫາ ຈົ່ມຫາຕະຫຼອດເລີຍພີ່ນ້ອງ. ຂ້ອຍກໍໄດ້ແຕ່ບອກອ້າຍຕີບວ່າ ມຶງກໍຢູ່ເຮືອນເຖາະ ຢູ່ເຮືອນແດ່ ຢູ່ເປັນໝູ່ແມ່ມຶງແດ່ ເພາະວ່າຫຍັງ ລາວບໍ່ເຫັນມຶງ ລາວກໍຖາມຫາ ກູລຳຄານ ລາວວ່າຈັ່ງຊີ້. ຕີບກໍບອກວ່າ ແມ່ລາວກໍເປັນຈັ່ງຊັ້ນລະ ເປັນຈັ່ງຊັ້ນແລ້ວ ມຶງບໍ່ໄດ້ຢູ່ນຳເພິ່ນເນາະ ฉัນຢູ່ນຳເພິ່ນເນາະ ລາວວ່າຈັ່ງຊີ້. ເທີກໍຢູ່ເວລາເພິ່ນເອີ້ນຫາກໍໄດ້ແຕ່ອັນນີ້ແດ່ ຖາມດູຫຼາຍໆ ฉัນກໍຈັກຊິໃຫ້ວ່າຈັ່ງໃດ ฉัນກໍໄດ້ແຕ່ບອກວ່າ ບໍ່ຕ້ອງຫ່ວງມັນດອກແມ່ເອີຍ ມັນໃຫຍ່ແລ້ວ ເຈົ້າຢ່າບໍ່ຕ້ອງຫ່ວງມັນ ມັນບໍ່ແມ່ນເດັກນ້ອຍ. ພີ່ນ້ອງ ຂ້ອຍຈະເວົ້າໃຫ້ຟັງ ສາເຫດທີ່ເປັນຫຍັງຈັ່ງອ້າຍຕີບຈັ່ງບໍ່ເປັນຜູ້ໃຫຍ່ ສາເຫດເປັນຫຍັງຈັ່ງອ້າຍຕີບຈັ່ງບໍ່ໄປເຮັດການເຮັດງານ ບໍ່ມີຄວາມເປັນຜູ້ນຳ ກະເພາະວ່າພໍ່ປູ່ແມ່ຍ່າໄວລຸ້ນລາວສະປອຍລູກລາວຫຼາຍຈ້າພີ່ນ້ອງ. ຄືວ່າມີລູກຊາຍຜູ້ດຽວແລ້ວກະຮັກ ແລ້ວກະຕາມໃຈທຸກຢ່າງເລີຍຈ້າພີ່ນ້ອງຂາ. ບໍ່ໃຫ້ລູກເຮັດການເຮັດງານ ບໍ່ສອນໃຫ້ລູກທຳການທຳງານ ບໍ່ໄດ້ສອນໃຫ້ລູກຊ່ອຍເຫຼືອໂຕເອງ ບໍ່ໄດ້ສອນໃຫ້ລູກລຳບາກຈ້າພີ່ນ້ອງ. ເຮັດໃຫ້ລູກເບິດທຸກຢ່າງເລີຍ ບໍ່ວ່າຊິເປັນກັບເຂົ້າກັບນ້ຳ ຊັກຜ້າຊັກແພອີ່ຫຍັງກະຊ່າງ. ຂ້ອຍນະເຂົ້າໃຈແມ່ຍ່າໄວລຸ້ນກັບພໍ່ປູ່ໄວລຸ້ນຢູ່ເດ້ ວ່າເພິ່ນຮັກລູກຊາຍເພິ່ນ ເພິ່ນມີລູກຊາຍຜູ້ດຽວເນາະຈ້າພີ່ນ້ອງຂາ. ແຕ່ບາງເທື່ອມັນກະຂັດໃຈຄົນທີ່ເຮົາເປັນແມ່ຄືກັນເນາະ ຢາກໃຫ້ລູກຊ່ອຍເຫຼືອໂຕເອງ ຢາກໃຫ້ລູກເຮັດການເຮັດງານ ຢາກໃຫ້ລູກມີການມີງານອີ່ຫຍັງປະມານນີ້. ແລະສຸດທ້າຍມາການທີ່ເພິ່ນສະປອຍລູກຄັກໆ ເຖົ້າມາກະບໍ່ມີຜູ້ໃດເຮັດໃຫ້ເພິ່ນ ເຫັນບໍ່ບັດທີນີ້. ສຸດທ້າຍມາຍາມເຈົ້າຂອງເຈັບໄຂ້ໄດ້ປ່ວຍມາ ລູກຊາຍກະບໍ່ໄດ້ມາເບິ່ງເຈົ້າຂອງຫັ້ນແໝຈ້າພີ່ນ້ອງ. ລາວບໍ່ໄດ້ສອນໃຫ້ລູກລາວຊ່ອຍເຫຼືອໂຕເອງເລີຍ. ຂ້ອຍກະໄດ້ແຕ່ຖາມອ້າຍຕີບວ່າ ຕີບ ຖ້າມື້ໃດມື້ໜຶ່ງ ບໍ່ມື້ໃດມື້ໜຶ່ງລະ ມັນຕ້ອງມີສັກມື້ໜຶ່ງລະ ພໍ່ແມ່ເທີເຖົ້າແລ້ວ ຖ້າແມ່ບໍ່ຢູ່ນຳແລ້ວ ເທີຊິເຮັດຈັ່ງໃດ? ເທີຊິໃຊ້ຊີວິດຈັ່ງໃດ? ເທີຊິຢູ່ຈັ່ງໃດ? ນາງກະບອກວ່າ ກະໃຊ້ຊີວິດໄປມື້ໆແບບນີ້ແຫຼ້ວ. ອ້າວ ແລ້ວເທີຊິບໍ່ຄິດຈະສ້າງຄອບຄົວ ສ້າງອະນາຄົດອີ່ຫຍັງເລີຍບໍ? ຫຼືວ່າເທີບໍ່ໄດ້ວາງແຜນອະນາຄົດ ຫຼືວ່າອີ່ຫຍັງ? ເພາະວ່າຖ້າແມ່ບໍ່ຢູ່ນຳ ເທີຈະຊ່ອຍເຫຼືອເຈົ້າຂອງໄດ້ບໍ? ນາງກະບອກວ່າ ນາງຢາກກິນກະກິນ ນາງບໍ່ຢາກກິນ ນາງກະບໍ່ກິນ ນາງບໍ່ໄດ້ຊີຣຽສ. ໂອເຄ ฉัນກະໄດ້ຮູ້ຄຳຕອບແລ້ວວ່າເທີຄິດຈັ່ງໃດ. ฉัນກະບໍ່ຮູ້ດອກຕີບ ນະມື້ນີ້ນະ ฉัນດູແລແມ່ເທີຢ່າງດີ ฉัນຈະດູແລແມ່ໃຫ້ ຈົນພຸ້ນລະ ລາວບໍ່ຢູ່ນຳພຸ້ນລະ. ແຕ່ວ່າເທີຈະຄິດໄດ້ຫຼືບໍ່ຄິດໄດ້ກະແລ້ວແຕ່ເທີເດີ ເພາະฉัນຈະຊ່ອຍເທີໄດ້ເຕັມທີ່ນັ້ນລະ ເພາະฉัນກະຊິຢູ່ນຳເທີໄປນີ້ລະ. ຖ້າບໍ່ມີແມ່ເທີແລ້ວກະແລ້ວແຕ່ເທີເລີຍ ຖ້າເທີຍັງຄິດບໍ່ໄດ້. ຂ້ອຍບອກອ້າຍຕີບແບບນີ້ຈ້າ. ເພາະເຖິງຕອນນີ້ແລ້ວ ແມ່ຍ່າໄວລຸ້ນ 80 ລາວກະຫ່ວງລູກຊາຍລາວແຮງຈ້າພີ່ນ້ອງ. ລາວຝາກຝັງຂ້ອຍບອກວ່າ ຢ່າຖິ້ມລູກລາວເດີ ຢ່າຖິ້ມຢ່າປາລູກລາວເດີ. ຂ້ອຍກະໄດ້ແຕ່ຄິດໃນໃຈວ່າ ຂ້ອຍບໍ່ປາລູກເຈົ້າດອກ ມີແຕ່ລູກເຈົ້າລະຊິປາຂ້ອຍ. ແຕ່ເຈົ້າຍັງບໍ່ຕາຍນະ ລູກເຈົ້າມັນກະຍັງຢາກປາຂ້ອຍມື້ລະ 88 ລ້ານລອບ. ນັບປະສາຫຍັງເຈົ້າບໍ່ຢູ່ ພໍ່ປູ່ບໍ່ຢູ່ແລ້ວ ແມ່ຍ່າບໍ່ຢູ່ແລ້ວນະ ຜູ້ໃດຊິມາປະຄັບປະຄອງ ຜູ້ໃດຊິມາຮ້າຍມາດ່າມາຈົ່ມໃຫ້ມັນຢູ່ຫັ້ນ ບໍ່ມີອີ່ຫຍັງມາຍຶດໄວ້ເລີຍ ຂ້ອຍວ່າຈັ່ງຊີ້. ເພາະສະນັ້ນບໍ່ຕ້ອງມາຄິດອີ່ຫຍັງຫຼາຍ ມັນໃຫຍ່ແລ້ວ ໃຫ້ມັນດູແລເຈົ້າຂອງໄປເລີຍ ບໍ່ຕ້ອງຄິດນຳມັນ ຕາຍຕາຫຼັບໄປໂລດ ຂ້ອຍວ່າຈັ່ງຊີ້ລະພີ່ນ້ອງ. ຂ້ອຍບອກແມ່ຍ່າຫັ້ນ ເຈົ້າບໍ່ຕ້ອງມາຫ່ວງມາຫຍັງ ຂ້ອຍວ່າໃຫ້ລາວ. ລາວກະບອກວ່າລາວມີລູກຊາຍຜູ້ດຽວ ພໍ່ແມ່ຂ້ອຍກະມີຂ້ອຍຜູ້ດຽວຄືກັນ ຂ້ອຍກະຍັງຊ່ອຍເຫຼືອເຈົ້າຂອງໄດ້ ຂ້ອຍກະຍັງດູແລຄອບຄົວຂ້ອຍໄດ້ເລີຍ ລູກເຕົ້າຂ້ອຍກະດູແລໄດ້ ພໍ່ແມ່ຂ້ອຍກະຍັງດູແລໄດ້. ແລ້ວອີກຢ່າງ ຂ້ອຍອາຍຸໜ້ອຍກວ່າລູກຊາຍເຈົ້າອີກເດ້ແມ່ ຂ້ອຍຍັງມີຄວາມເປັນຜູ້ນຳ ຂ້ອຍຍັງມີຄວາມເປັນຜູ້ໃຫຍ່ ດູແລໄດ້ທຸກຄົນເລີຍ ຂ້ອຍວ່າຈັ່ງຊີ້. ເພາະສະນັ້ນ ມັນເປັນຄວາມຜິດຂອງເຈົ້ານັ້ນລະ ທີ່ເຈົ້ານະບໍ່ໃຫ້ລູກເຈົ້ານະຊ່ວຍເຫຼືອຕົວເອງ, ຮັກລູກຫຼາຍ ສຸດທ້າຍມາເປັນຈັ່ງໃດ? ມັນດູແລເຈົ້າບໍ່? ຈິງໆ ຄົນອາຍຸສ່ຳນີ້ນະ ເຂົາຕ້ອງດູແລຄອບຄົວ, ເຂົາມີຄອບມີຄົວ, ດູແລພໍ່ແມ່ເປັນຜູ້ນຳ. ຢ່າງໜ້ອຍນະ ກໍຕ້ອງດູແລຄອບຄົວໃຫ້ເປັນຢ່າງດີເນາະ. ອັນນີ້ຫຍັງ ມັນໃຫຍ່ຈົນປານນີ້ແລ້ວ ຈົນເຈົ້າຊິອັນນີ້ແລ້ວ ເຈັບໄຂ້ໄດ້ປ່ວຍມາ ມັນກໍເບິ່ງເຈົ້າໄດ້ບໍ່ເຕັມທີ່ ຂ້ອຍວ່າຫັ້ນ. ນາງກໍບອກວ່າ ຈະໃຫ້ເຮັດຈັ່ງໃດເນາະ ກູຮັກລູກກູ. ນີ້ລະພີ່ນ້ອງ ຂ້ອຍຈະບອກໃຫ້ ການຮັກລູກ ເຮົາກໍເປັນແມ່ຄົນຄືກັນເນາະ ຮັກລູກ ຂ້ອຍກໍມີລູກຄືກັນຈ້າ. ຂ້ອຍສອນລູກຂ້ອຍຕະຫຼອດເລີຍວ່າໃຫ້ມັນທຳການທຳງານ, ຂ້ອຍບໍ່ມານັ່ງສະປອຍລູກຈ້າພີ່ນ້ອງ. ຂ້ອຍຊິບອກລູກຂ້ອຍໃຫ້ຫາການຫາງານເຮັດ ທຳງານໃຫ້ລູກລຳບາກເລີຍ. ມຶງບໍ່ລຳບາກກໍແລ້ວແຕ່ມຶງ, ມຶງຊ່ອຍເຫຼືອເຈົ້າຂອງບໍ່ໄດ້ກໍແລ້ວແຕ່ມຶງ, ເພາະກູລ້ຽງມຶງມາໃຫຍ່ແລ້ວ ສົ່ງເສຍມຶງຮຽນຈົບແລ້ວ, ຖ້າມຶງຍັງຂີ້ຄ້ານຢູ່ກໍແລ້ວແຕ່ມຶງເລີຍ. ບໍ່ໄດ້ໄປໂຮງຮຽນແລ້ວ ເງິນຂ້ອຍກໍບໍ່ໃຫ້ໃຊ້ ໃຫ້ໃຊ້ເປັນບາງຄັ້ງບາງຄາວ, ງານບໍ່ເຮັດກໍບໍ່ມີເງິນເທົ່ານັ້ນຈ້າພີ່ນ້ອງ. ຂ້ອຍບອກລູກຂ້ອຍແບບນີ້ເລີຍ ເພື່ອທີ່ວ່າວັນໜຶ່ງນະ ຖ້າເຂົາບໍ່ມີເຮົາ ເຂົາຈະຊ່ອຍເຫຼືອເຈົ້າຂອງໄດ້ ແລ້ວກໍດູແລຄອບຄົວ ດູແລເຈົ້າຂອງໄດ້ຫັ້ນນະຈ້າພີ່ນ້ອງ. ເຮົາຊິມາຊ່ອຍເຫຼືອເຂົາຕະຫຼອດ ມັນເປັນໄປບໍ່ໄດ້ດອກ ເພາະເຂົາຈະບໍ່ມີຄວາມຄິດ ແລ້ວກໍບໍ່ມີຄວາມເປັນຜູ້ນຳ ແລ້ວກໍເຮັດອີ່ຫຍັງບໍ່ເປັນອີກຈ້າພີ່ນ້ອງຂາ. ຂ້ອຍບອກເລີຍ ລູກຊາຍຂ້ອຍນີ້ສະໄຕດຽວກັນກັບອ້າຍຕີບເລີຍ. ຂ້ອຍໄດ້ແຕ່ບອກວ່າ ໂອ້ຍ ຈັກອີ່ຫຍັງເນາະ ຂ້ອຍວ່າຫັ້ນ, ຜົວກໍພໍສ່ຳນັ້ນ ລູກກໍພໍສ່ຳນັ້ນ, ກູລະບໍ່ມີຄຳຊິເວົ້ານຳສູແລ້ວເດີ. ກູກໍວ່າກູສອນລູກ ກູກໍວ່າກູທຳການທຳງານເປັນຕົວຢ່າງໃຫ້ລູກເຫັນຢູ່ນະ, ເປັນຫຍັງລູກກູຄືຂີ້ຄ້ານແທ້? ກໍຍ້ອນວ່າເຮົາໃຫ້ມັນສຳບາຍມາຕັ້ງແຕ່ນ້ອຍຈ້າພີ່ນ້ອງ. ເກີດມາກໍມີເບິດທຸກຢ່າງ, ເກີດມາກໍສະບາຍເບິດຊຸແນວ, ບໍ່ໄດ້ລຳບາກອີ່ຫຍັງ, ຢາກໄດ້ຫຍັງກໍໄດ້ຫັ້ນນະຈ້າພີ່ນ້ອງ, ມັນກໍເລີຍຂີ້ຄ້ານ ຄວາມໝາຍຫັ້ນ. ແຕ່ຂ້ອຍກໍບໍ່ເຄີຍສອນລູກໃຫ້ຂີ້ຄ້ານເດ້ພີ່ນ້ອງ. ແຕ່ຄວາມຮູ້ສຶກມັນເບິ່ງແລ້ວມັນຄິດວ່າ ເອີ ກູມີບ້ານຢູ່, ກູມີເຂົ້າມີນ້ຳກິນ, ກູມີບ້ານຫຼັງໃຫຍ່ຢູ່, ກູໄດ້ນອນສະບາຍ, ກູຢາກໄດ້ຫຍັງກູກໍໄດ້ ປະມານນີ້ຫັ້ນນະຈ້າພີ່ນ້ອງ. ມັນເລີຍຄິດວ່າ ມີພໍ່ມີແມ່ຢູ່ບໍ່ເປັນຫຍັງດອກ, ແຕ່ມັນກໍລືມຄິດວ່າ ຖ້າມື້ໜຶ່ງບໍ່ມີພໍ່ບໍ່ມີແມ່ແລ້ວ ມັນຊິຢູ່ຈັ່ງໃດ ປະມານນັ້ນລະ. ອ້າຍຕີບກໍຄິດຄືກັນຈ້າ, ບາງມື້ກໍຮັກແມ່ ຮັກແມ່ດອກພີ່ນ້ອງ, ຊົງຮັກແມ່, ບາງມື້ກໍບໍ່ໄດ້ສົນອົກສົນໃຈແມ່ ປະມານນີ້ແໝ. ຈັກຂ້ອຍຊິວ່າຈັ່ງໃດເນາະຈ້າພີ່ນ້ອງຂາ, ຂ້ອຍກໍໄດ້ແຕ່ດູແລໄປ. ອັນນີ້ກໍຄືການສະປອຍລູກ, ມັນບໍ່ດີແບບນີ້ລະຈ້າພີ່ນ້ອງ. ໄດ້ແຕ່ທຳອົກທຳໃຈ ບອກແມ່ຍ່າໄວລຸ້ນວ່າ ເຈົ້າບໍ່ຕ້ອງມາຫ່ວງມັນດອກ, ຖ້າມັນບໍ່ມີເຈົ້າ ມັນກໍບໍ່ປ່ອຍໃຫ້ເຈົ້າ, ມັນກໍບໍ່ປ່ອຍໃຫ້ໂຕມັນອົດຕາຍດອກຈ້າ. ແລ້ວອີກຢ່າງເຈົ້າບໍ່ຕ້ອງມາຫ່ວງດອກເລື່ອງຂ້ອຍກັບອ້າຍຕີບນັ້ນ, ເບິດເຈົ້າໄປແລ້ວ ແລ້ວແຕ່ເວນແຕ່ກຳເຈົ້າ, ເຈົ້າບໍ່ຕ້ອງມາຄິດຫຍັງຫຼາຍ. ມັນດີຂ້ອຍກໍດີ, ມັນບໍ່ດີຂ້ອຍກໍຕ່າງຄົນຕ່າງໄປນັ້ນລະ, ເພາະວ່າປະເທດຂ້ອຍກໍຍັງມີບ້ານມີຫຍັງ ມີຄອບຄົວທີ່ລໍຂ້ອຍຢູ່. ຖ້າເກີດວ່າລູກຊາຍເຈົ້າມັນບໍ່ໄດ້ຮັກຂ້ອຍ ມັນບໍ່ໄດ້ສົນໃຈຂ້ອຍ ກໍແລ້ວແຕ່ເທົ່ານັ້ນ, ເພາະວ່າຢູ່ນີ້ມັນບໍ່ແມ່ນບ້ານຂ້ອຍເນາະ. ແມ່ຍ່າລາວກໍໄດ້ແຕ່ ໂອ້ ຈັກຊິເຮັດຈັ່ງໃດ, ກໍໄດ້ແຕ່ໃຫ້ກຳລັງໃຈລາວນັ້ນລະຈ້າພີ່ນ້ອງ. ກໍບອກເພິ່ນວ່າ ເອີ ໃຫ້ເຈົ້າສູ້ໆ ໃຫ້ເຈົ້າຢູ່ນຳລູກໄປຈົນຮອດ 100 ປີພຸ້ນລະ, ເບິ່ງມັນໄປ ຂ້ອຍວ່ານັ້ນ. ຢູ່ໄປອີກເປັນ 100 ປີພຸ້ນລະ, ຢູ່ໄປອີກ ຈາກນີ້ໄປກໍ 10 ກວ່າປີ 15 ປີ ເຈົ້າຢູ່ໄປເລີຍ ຂ້ອຍວ່າ, ຈັ່ງຊິໃຫ້ມັນຄົບ 100 ຂ້ອຍວ່າຫັ້ນ. ລາວບອກວ່າ ໂອ້ຍ ຮ່າງກາຍກູກໍບໍ່ແຂງແຮງເນາະ, ຄັນບໍ່ມີລູກສະໃພ້ເບິ່ງນີ້ ຈັກຊິເປັນຈັ່ງໃດ. ຢາກໃຈກໍຄືລູກສະໃພ້ເນາະຈ້າພີ່ນ້ອງ. ງໍແງໄດ້ເບິດມື້ເບິດເວັນຫັ້ນລະ, ຢູ່ກັບລູກໃພ້ກໍຈັກຊິວ່າຈັ່ງໃດ, ຕື່ນຂຶ້ນມາຖາມຫາລູກຫາຜົວ ຖາມຫາຄົນທີ່ຈາກໄປແລ້ວຈັ່ງຊີ້ແໝພີ່ນ້ອງ. ແມ່ຍ່າຂ້ອຍຫັ້ນ ຂ້ອຍກໍອີ່ໂຕນຊາດລາວ ກໍຈັກຊິເຮັດຈັ່ງໃດ, ກໍເບິ່ງແຍງກັນໄປຫັ້ນລະ. ຖາມວ່າເມື່ອຍບໍ່? ຂ້ອຍກໍເມື່ອຍ ເມື່ອຍຈ້າພີ່ນ້ອງ, ເທິງຫາເງິນໃຊ້ໜີ້ ເທິງສາລະພັດຢ່າງນະຈ້າ, ກະສູ້ໆກັນໄປນະຈ້າພີ່ນ້ອງ. ຈັກຊິວ່າຈັ່ງໃດ ໄດ້ມາຮ່ວມກັນແລ້ວ ຍາມຄຽດນີ້ເຮົາກໍຫັນຫຼັງແປນແວ່ນຈັ່ງຊີ້ລະພີ່ນ້ອງເອີຍ. ແມ່ຍ່າໄວລຸ້ນ 80 ຕື່ນຍາມມື້ເຊົ້າມາກໍປະມານນີ້ລະຈ້າພີ່ນ້ອງ. ມື້ນີ້ຊົງສົດໃສເດ້ ຂ້ອຍຊິບອກໃຫ້ ເພາະວ່າລູກຊາຍກັບລູກໃພ້ລົງມານອນນຳ. ເພາະວ່າມື້ຄືນນີ້ຈ້າພີ່ນ້ອງ ຢາກໃຫ້ລົງມານອນນຳ ຢາກໃຫ້ຫຍັງພີ່ນ້ອງ. ໂອ້ຍ ໝູ່ຂ້ອຍກໍໄດ້ພາກັນຂົນເສື່ອ ຂົນສາດ ຂົນໝອນ ຂົນຜ້າຫົ່ມລົງມານອນເປັນໝູ່ລາວຈ້າ. ຕື່ນຍາມມື້ເຊົ້າມາກະສົດໃສດີ. ຝາກຕຳຂ່າໃສ່ມົດແດງຂອງລິສາແດ່ເດີຈ້າພີ່ນ້ອງ. ມີສົ່ງຢູ່ໃນໄທ ກົດໃນຕະກ້າໄດ້ເລີຍເດີຈ້າພີ່ນ້ອງຂາ. ມີພ້ອມສົ່ງທຸກມື້ຈ້າພີ່ນ້ອງ. ຕຳຂ່າໃສ່ມົດແດງໃສ່ແມ່ເປ້ງ. ບາງຄົນບອກວ່າແມ່ເປ້ງໄດ້ໜ້ອຍ ບໍ່ຄືຈັ່ງໃນຄລິບ. ສ່ວນປະສົມມັນຕ່າງກັນເນາະຈ້າພີ່ນ້ອງ. ຕ້ອງຂໍໂທດຂໍອະໄພຫຼາຍໆເດີ ເພາະວ່າເຮົາເອົາແມ່ເປ້ງໄປປະສົມ ແຕ່ວ່າມັນກໍໄດ້ຢູ່ແລ້ວລະຈ້າພີ່ນ້ອງ. ແຕ່ລະກະປຸກໄດ້ແມ່ເປ້ງຢູ່ແລ້ວຈ້າພີ່ນ້ອງ. ແຕ່ວ່າຈະໃຫ້ໄດ້ແມ່ເປ້ງຫຼາຍໆ ສ່ວນປະສົມສ່ຳກັນທຸກຢ່າງ ມັນກໍເປັນໄປບໍ່ໄດ້ເນາະຈ້າ. ຕ້ອງຂໍໂທດຂໍອະໄພນຳ. ແຕ່ວ່າຜູ້ໃດມັກສົ້ມກະກິນກັບບັກມ່ວງບັກຫຍັງໄດ້ເລີຍເດີຈ້າພີ່ນ້ອງ. ເພາະວ່າຄວາມສົ້ມລິສາໃສ່ຈາກມົດແດງສ່ຳນັ້ນຈ້າ ບໍ່ໄດ້ໃສ່ບັກຂາມປຽກເນາະ ມັນກໍເລີຍບໍ່ໄດ້ສົ້ມແຮງຈ້າພີ່ນ້ອງ. ເພາະວ່າອາກາດບ້ານເຮົາມັນຮ້ອນແຮງ ຖ້າໃສ່ສົ້ມແຮງໆຈັ່ງຊີ້ ກວ່າຊິເດີນທາງເຖິງລູກຄ້າເນຍ ເສຍແນ່ນອນຈ້າພີ່ນ້ອງ. ເພາະວ່າບັກຂາມປຽກມັນເຮັດໃຫ້ເສຍໄດ້ຈ້າ. ຝາກແດ່ເດີຈ້າພີ່ນ້ອງ ຈິ້ມໃນຕະກ້າເລີຍຄ່ະ.